ရှင်သူချက်မိတ်ဆွေများခင်ဗျာကျွန်တော်ကောရမမြတ်ဗုဒ္ဓရဲ့အဆုံးအမညွှန်ပြဟောကြားတဲ့တရားတော်မှာငါးပြာသောအကျင့်သီလဟာဖြင့်လူတို့နေ့တည်းဘဝလိုက်နာကျင့်သုံးအပ်တဲ့အခြေခံတရားများဖြစ်ပါတယ်လို့ဆိုကြပါတယ်နေ့စဉ်ရိုကျိုးဖျားရှိခိုးတိုင်းငါးပါးသီလနဲ့မိမိကိုယ်ကိုမိမိကျိန်တုတ်ပေးခြင်းဟာတန်ရှင်းကြည်လင်သောအတွေ့အမြင်တို့ကိုရရှိစေပါတယ်ဒါအပြင် ကိုယ်ရင်းကိုယ်ပမကောင်းသောစိတ်စေတသိက်တို့ကိုလည်းရှင်းပပြုစင်စေပါတယ်သူ့အသက်မတတ်ပါသူ့ဥစ္စာမခိုးပါသူ့သားမယားမပြင့်မှားပါမလိမ်ပါမညာပါတိတောက်မကျူးပါဒီငါးပြာသောအကျင့်ကိုကိုမှာဝတ်တဲ့အဝတ်လိုမြဲမြဲဆိုင်ဆိုင်စိတ်ကလိုက်နာမယ်ဆိုရင်ဘုရားဘာသာလူမျိုးတိုင်းဖို့ရေကံမြေကံအခြေခံကောင်းတဲ့ဇာတိတာကိုပိုင်ဆိုင်တဲ့အပြင်ကိုစိတ်နှပြ အေးချမ်းငြိမ်သက်ခြင်းဆိုတဲ့ဒုက္ခချမ်းသာကိုလည်းရရှိနိုင်ပါတယ်။အဲ့ဒီတန်ဖိုးကြီးမှာအလေးထားရတဲ့၅ပါးပြင်စပီကိုဦးကြီးညွှတ်တွားအခါကားရွတ်ဖတ်ညာလဲအသေးချာအုံနောက်ချာမှာဆွဲသွားမှုမရှိရင်လဲအကျိုးအာနိသင်ဟာထိရောက်နိုင်မယ်မဟုတ်ပါဘူးခင်ဗျာ။လူတို့ဖို့မိမိတို့ကျင်လည်ကြရတဲ့ဘဝတန်တရားလမ်းအဖျားများမှာဒုက္ခအထွေထွေနဲ့မလွဲတာမရှောင်တာ ကြုံတွေ့တတ်ကြရလေတော့အဲ့ဒါလိုသောကညာစွာနဲ့နဘာလုံးနေကြတဲ့အခါမှာပြင်စသီ၅ပါးကိုမစင်ကျင်နိုင်ကြပဲမိမိရော့ရော့ဖြစ်တတ်ကြပါတယ်။အဲ့ဒါလိုခါမျိုးမှာချိန်ခါမရွေးမိမိကိုယ်တိုင်ညီးနိုင်ဆိုနိုင်တဲ့အပြင်အခြားတစ်ပါးသူကိုလည်းနဝင်ညိတ်ညောင်းစွာမျှဝေနိုင်တာကတော့တရားဓမ္မအကြောင်းကိုတေးသခြင်းပုံစံနဲ့ထက်သွင်းချမ်းဝေခြင်းလို့ ဉာဏ်ရှိအများကလက်ခံယုံကြည်ကြပါတယ်။ဒါကြောင့်လဲဖြစ်ကာလအဆက်ဆက်မှာဓမ္မတေးမြံကြော်ကြားလာခဲ့ခြင်းဖြစ်ပါတယ်။ကျွန်တော်များရဲ့တကုံတေးတန်သွင်းဟာဓမ္မတေးတကာတို့ရဲ့အခြေခံကံ၅ပါးအဖြစ်တစ်နှစ်အစုံကိုတန်ဆောင်သွင်းပေးလိုက်ပါတယ်။ပြင်စသီ၅ပါးဆိုတဲ့အမည်နာမနဲ့လိုက်လျောညီထွေရှိသေးဖို့ တဏှာဧဝံခေမံကြီးမူပြီးဂီတစာစုလင်ခေလူလင်ဂီတတင်အောင်တို့ကပုံသက်တွေဝိတ္ထုတာရကတွေနဲ့ခွဲခြားစိတ်ပြပြီးဒီကုံချေမုန်းကြပါလေ။ဓမ္မဒါနဒီဒါနကိုပဲရည်ရွယ်ပြီးအခြားအကျိုးအမြတ်ကိုပဓာနမထားဘဲနဲ့သေဒနာသနဂီတုဂီတကိုဂီတုရဲ့ဖြန့်ချီပင်ဆက်လိုက်ရပြီလို့ ဒီကုံသေးတံတွင်ကပီတိစိတ်ချာကျေနပ်လာပါတယ်။ဒီဆိုသူတေးတံရှင်များကတော့ကျွန်တော်ဝင်းဦးနဲ့အေဝမ်တင်တင်လှထားထေးထေးမြင့်တီရာတို့ဖြစ်ကြပါတယ်။ပါရမီစတူဒီယိုအေဝမ်ဦးဆောင်ကအတန်ဖန်ပေးပါတယ်ခင်ဗျာ။ဟောဒီပြင်စသီ၅ပါးဆိုတဲ့ဓမ္မတေးများကိုနားဆင်ရသူများအဖို့ရှေ့သွားလမ်းပြဘဝရဲ့မိရှုတစ်စောင်လိုအလင်းရောင်များရနိုင်ကြပါစေလို့ ငါးပါးပြင်စသီ ဥ
ใจสีที่อาฆาตเป็นชาวาเรตีละปารมีตารกะฤญญาสวาสุลินทีเตยันญินอังสังเทนเตนี ญาติญาติทานะเวียนสีมีเดโกลงนี้ด้วยส่งจงแยกแค่นาดีญาติญาติทานะเวียนสีมีเดโกลงนี้ด้วยส่งจงแยกแค่นาดีลูกบัวโกยามีอยู่กับญาติโกยามีลูกบัวโกยามีอยู่กับญาติโกยามีงาบาเปลี่ยนสติไข่เมียนอังสอดดีโลโลนี้ ญาติญาติทานะเวียนสีมีเดโกลงนี้ด้วยส่งจงแยกแค่นาดีญาติญาติทานะเวียนสีมีเดโกลงนี้ด้วยส่งจงแยกแค่นาดีลูกบัวโกยามีอยู่กับญาติโกยามีลูกบัวโกยามีอยู่กับญาติโกยามีงาบาเปลี่ยนสติไข่เมียนอังสอดดีโลนี้ ปานาติปาตากาสุรบาตตาเชมาวิรารามณีช่องจินยะเวมีเตปิโกจุลมายอเปงเยลายามีเงมะละลายังโยกาทุเปียวมีอจีรันยุโสมีอเตซุยอะเมชีจิตตอดุเนกวยเวมี ช่วยยันยืนยักษ์อิงาชุเรลูเซมมีโซจูมยาคันซายาเวมี นวาหุไตยุยลุกไก่ซาดูนวาตะตะมาซาตวาดีนวาหุไตยุยลุกไก่ซาดูนวาตะตะมาซาตวาดีตุมายานามติชาลีรีงาวากังโกตุมยุจีตุตติตาตุสายามาอายะเจนะดี ตุ้มไม่สวยดีตุ้มซ้ำเมตตาอยู่ตาตวาดอดบงปวาลีบีจางกูสวยกานวาชาชินละชะซาลีบีอ๋อกาละวิเบจมานีนวาชาตะปะซาดอตุชาปะลีบีตวยมะเยเยนีกาลางเยตะเบเนเบเนนวาลูออยาบี นวลุเป็นเทพธิดามาเป็นแก่เกเรยอมเลยบีปาลีปาลากันตุรวาตตาเจมาเวลามณีช่องจียะเวนีตมาริยามีสัตติบาอิโนโยยี ရာလွယ်ဝေသူတော်စင်တို့ကျိုးစားပွားများအားထုတ်လို့ကြံစီ
सती नागा आठागा सांग ठेंगिया वाले दीला पारमी अजीजाया Bye.
Let's go.
Thank you.
Yeah.
मानी रबासी का नाबा दिला युद्धी लागे रहो लासगना मैं हाँ ये जिन टांचे खली बुआरे आ तुम याद है सुन भैया से खली लगाऊँ ना हो मत्ता खेरे हरी बा कांग टाइम में सिबाजे दिला रो अभी मचाने मु दिला रो अभी मचाने मुझे सगना सगना युंदा मसाया लो मीन तेजन देवा जे यमले नोए जो किया तेजवालु ये लिरा वे यमले नोए जो किया तेजवालु Yeah.
Thank you.
ओसा केरना चाया नेखा दबे बुएंगा इया वे तासु पंबड़ा तुन्या मावी इंसों ना मिंसों ये योगा शिया टेक तुगी तुन्या जा पड़ी दरी डीला कुआखाये मा कोंगा शिदु अला Yeah, you want to hear more.
Thank you.
ना।